ହାଇ ଗାଇସ୍, କେନ୍ତା ଅଛ? ଫିର୍ ସେ ମାଇ ନ୍ୟୁ ବ୍ଲଗ୍। ଆଉ ସମସ୍ତେ କେନ୍ତା ଭଲ୍ ଥିବ। ବହୁତ ଦିନ ନୁ ବ୍ଲଗ୍ ଭିଡ଼ିଓ ବନେଇ ପାରଥି, ଲଙ୍ଗ ଭିଡ଼ିଓ, ଲେକିନ୍ ସର୍ଟ ଭିଡ଼ିଓ ବନଉଥିଲି, କେନ୍ତା କି ମୋର୍ ଟାଇମ୍ ନି ମିଲଥି। ଆଜି ମୁଇଁ ଡ୍ୟୁଟି ନୁ ଆସଲି ଆଉ ଗୁଟେ ଭିଡ଼ିଓ ବନାସି, ଭଲ୍ ଲାଗୁଥିଲା, ଭିଡ଼ିଓ ବନାସି ବୋଇଲି କରି। କାଁ କରବ, 12 ଘଣ୍ଟା ଚାଲିଛେ ତ ଟାଇମ୍ ନି ମିଲବାର୍ ଭିଡ଼ିଓ ବନେଇ ପାରବା କି ନା ବୁଲି ନି ପାରବାର୍। ତମେ ଭାବୁଥିବ କି ଖାଲି ଘର୍ ଭିତରଟା ବନଉଛନ୍, ବାହାରେ ବନେଇ ନି ପାରଲେ। ଆକ୍ଚୁଆଲି ଟାଇମ୍ ନି ଲାଗଲେ ଭିଡ଼ିଓ ବନେଇ ପାରଥି। ଜାନିଛ ତମେ ବାହାରେ କାମ କରୁଥିବ, ଯେନ୍ ଭାଇମାନେ କାମ କରୁଥିବେ ବାହାରେ, କେନ୍ତା ହେସି ଯେ ସକାଲେ 8ରେ ଯିବ, ରାତି 8ରେ ଆସବ, କେନ୍ ଆଡ଼େ ବୁଲି ନି ହେ କି କେନ୍ ଆଡ଼େ ଯିବି ନି ହେ। ଲେକିନ୍ କାଁ କରବ, ମନୋରଞ୍ଜନ ଘରେ ଟିକେ ବନାବା ପଡ଼ସି। ଚାଲ, ସେଥିରେ ଖୁସିରେ ବି ଦେଖିମା। ଚାଲ, ଆମର୍ ରୁମ୍‌ରେ କାଣା କାଣା ବନୁଛେ ଖାଇବାଟା। ମୋର୍ ବନଉଛନ୍ ଜଣେ, ମୋର୍ କାକା ଗୁଟେ। ଆଜି ରୁମ୍‌ରେ ତରକାରୀ କାଣା ହଉଛେ ଦେଖମା ଚାଲ। ଦେଖି ପାରୁଥିବ, କିଚେନ୍ ଯିମା ଚାଲ, କାଣା ବନଉଛନ୍। କାଣା ବନଉଛେ ବୋ? ହେଁ? କୋବି। ହେଁ? କୋବି ଆଲୁ ତରକାରୀ ହେବା ଆଜି ବୋ। ଆଜି କୋବି ଆଲୁ ତରକାରୀ ବନ୍ଧାକୋବି। ବନଉଛନ୍, ଦେଖି ପାରୁଥିବ। କାଣା କାଣା ଡାଲିଛୁ କହ? ଆର୍ କାଣା, କୋବି ଆଲୁ ତରକାରୀ ହେବା ଆର୍ ଭାତ ବନଲାନ। ଦେଖି ପାରୁଥିବ, ଭାତ ରେଡି ହେଇଯାଇଛେ ଅଲରେଡି। ଆଉ ଛନେ ଗଲେ ହେଇଯିବା ତରକାରୀ, ତାପରେ ଖାଏମା ଆର୍। କହୁଛନ୍ ଆଉ ଛନେ ଗଲେ ରେଡି ହେଇଯିବା ବୋଲିକିରି। କୋବି, ଆଲୁ ଆଉ ଟମାଟର। ଦେଖିଥିବ ତ, ଆମ ରୁମ୍‌ରେ ସରିଗଲାନ ପନିପରିବା। କାଁ କରବ? ଆଉ ସବୁ ତ ଦେଖିଥିବ ଆମ ରୁମ୍‌ରେ କାଣା କାଣା ବନୁଛେ ଯେ। କାଁ କରବ, ଟାଇମ୍ ବି ପୁରା 9:30, 10 ହେଇଗଲାନ। ଡ୍ୟୁଟିନୁ ଆସବ ଆଉ କାମ କରିବ, ବର୍ତନ ସଫା କରବ, ଖୁରି ରାନ୍ଧିବ, ବନ୍ଧାନ ଦେବ, ଚଉଲ୍ ଲଗାବ, କେତେ ଟାଇମ୍ ହେସି। ମିନିମମ୍ ଆମର ଖାଇବାଟା ମିନିମମ୍ ରାତି 10:30, 11 ବଜେ ଆସି। ଗାଁରେ ତମେ କେତେବେଳେ ଖାଇସ, କମେଣ୍ଟ ବତାବ। ଏଇନା ବାହାରେ ମିନିମମ୍ 10, 10:30 ବଜେ ଆସି ଖାଇବାଟା, ଯେନ୍ତା କି ରାନ୍ଧା ରାନ୍ଧି କରି କରି ବନାବାଟା, ବୁଝିଲ? ଆକ୍ଚୁଆଲି ରାନ୍ଧୁଛେ ରାନ୍ଧୁଛେ, ତରକାରୀ ତ ନି ହେବା। ରାନ୍ଧି ସାରିଲା ପରେ ତରକାରୀ ଦେଖାମି କେନ୍ତା ବନଉଛନ୍, ଠିକ୍ ଅଛି? ଦେଖିପାରୁଥିବେ, ଆମର କୋବି ଭଜା ରେଡି ହେଇଗଲାନ, ଭାଗେ ସରିଗଲାନ। ଦେଖିପାରୁଥିବ କେନ୍ତା ବନିଛେ ପୁରା ସ୍ପେଶାଲ। ଆଉ ଯେତେ ପୁରା ମନ ଧ୍ୟାନ ଦେଇକରି ଖାଉଛନ୍, ଦେଖିପାରୁଥିବେ ପୁରା ଇଆଡ଼େ ଅଛନ୍। ଏଇଟା ଜଣେ କ୍ରିକେଟ ଦେଖୁଛନ୍, ଆଉ ଜଣେ ସବୁ ଭିଡ଼ିଓ, ବୁଝିଲ? ଦେଖିପାରୁଥିବ, ସବୁ ତ ରେଡି ହେଇଛେ। ଚାଲ ଏବେ ଖାଏମା। ଫାଇନାଲି କୋବି ଭଜା ବନିଗଲା ବଲ୍।